ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་སོང་ལ། གནས་ཚུལ་ཁག་ཚ་ཀུན། ཉེ་ཐུབ་ཁ་ཚན་བབ་ཤེས་པའི་བཞག་སྟེ་ལེ་དང་སི་རི་ན་གར་རི་བར་རི་ཡུལ་ལི་གཞུང་ལམ་ཆེན་མོ་སྐྱེལ་འདྲེན་ཆ་ཡོང་བའི་ཕི་ཡ་འགགས་ཏེ་ཡིན་པིན། ཡང་ཨི་རྒྱ་ལམ་མི་ཀ་ནེ་ཁ་འཐེན་ཚར་ཏེ་སྟིང་ནེ་དེ་རིང་ཚོད་མ་དང་ཁ་ཟས་སི་རིགས་ཁུར་ཁན་ནི་མོ་ཊོར་འཁོར་ལོ་ཆུང་ངུན་ཀུན་སྐབས་ཐོག་སི་ཕི་ཡ་ལེ་ཕྱོགས་ལ་བུད་དེ་ནོག། སྲིད་བློན་ན་རེན་དར་མོ་དིས་དེ་རིང་ཁོང་རང་ངི་མན་ཀི་བཱད་དི་སྒྲིག་རིམ་མི་ཁག་120་པ་བརྒྱུད་དེ་ཡུལ་ལི་མི་མང་ཀུན་ལ་ཁོང་རང་ངི་བསམ་འཆར་ཀུན་མངོན་བཅུག་ག་མཛད་དེ་ནོག། དེ་རིང་ཁ་ལ་ཙེ་ནང་ང་ལ་དྭགས་ནང་པའི་ཚོགས་འདུ་གཤམ་ཡན་ལག་ཡོན་ཏན་ཚོགས་པའི་ཕྱོགས་ནེ་ཟེར་ཐང་ངི་ཕོ་བྲང་ངི་ཀ་སློབ་ཕྲུག་ཀུན་ནི་ཕི་ཡ་ཉིན་གཅིག་གི་ཀེ་རི་ཡར་ཀོན་སེ་ལིང་ཞིག་གྲ་སྒྲིག་བཅོ་བ་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། མན་ཀི་བཱད། ཨུ་ག་དི། གུ་དི་པད་ཝ། རོ་ག་ལི་བི་ཧུ། པོའི་ལ་བོ་ཤག། ནབ་རེ་དང་ཨི་དི་ཞག་བཟང་ངི་སྐབས་མི་མང་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡང་ཁོང་ངིས་རྒྱ་གར་སོ་སོའི་ནང་ང་གཅིག་སྒྲིལ་ཡོད་ཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཞིག་ཨི་ཙོགས་སི་ཞག་བཟང་ཀུན་ནི་སྐབས་ནན་ཏེ་ཚང་མ་གཅིག་སྒྲིལ་བརྟན་པོ་བཞུགས་ཤེས་ལ་ཤེས་སལ་ལ་མཛད་དེ་ནོག། मुझे अलग-अलग भाषाओं में लोगों ने शुभकामनाएं भेजी हैं। साथियों, आज कर्नाटका में, आंध्र प्रदेश, तेलंगाना में उगादि का पर्व बहुत धूमधाम से मनाया जा रहा है। आज ही महाराष्ट्र में गुड़ी पड़वा मनाया जा रहा है। विविधता भरे हमारे देश में अलग-अलग राज्यों में अगले कुछ दिन में असम में रोंगाली बिहू, बंगाल में पोइला बोइशाख, कश्मीर में नवरेह का उत्सव मनाया जाएगा। इसी तरह 13 से 15 अप्रैल के बीच देश के अलग-अलग हिस्सों में त्योहारों की जबरदस्त धूम दिखेगी। इसे लेकर भी उत्साह का माहौल है और ईद का त्योहार तो आ ही रहा है। यानी ये पूरा महीना त्योहारों का है, पर्वों का है। मैं देश के लोगों को इन त्योहारों की बहुत-बहुत बधाई देता हूं। སྲིད་བློན་ན་རེན་དར་མོ་དིས་ཡུལ་ལི་གཞོན་ནུ་ཀུན་ལ་ཡུལ་ཡར་རྒྱས་སི་ལམ་མི་ཀ་སྐྱེད་ལ་ཁྱོང་ཅེས་སི་ནང་ང་ཕྱག་ལས་མཛད་ཁན་བོ་བསྟོད་ད་མཛད་དེ་ཞིག། སྲིད་བློན་ནིས་མེག་ཨིན་ཨིན་ཌི་ཡ་དྲང་པོ་ལུས་ཤུགས་ཅེས་སི་ཐོག་ག་གཞོན་ནུ་ཀུན་ནི་ཕྱག་ལས་མཛད་ཁན་བོ་བསྟོད་ད་མཛད་དེ་ཨི་ཟུག་མོལས། इस कैलेंडर की एक कॉपी अभी मेरे सामने रखी हुई है। मैं इस कैलेंडर से कुछ अनूठे प्रयासों को साझा करना चाहता हूं। जैसे my Bharat के स्टडी टूर में आप ये जान सकते हैं कि हमारे जन औषधि केंद्र कैसे काम करते हैं। आप वाइब्रेंट विलेज अभियान का हिस्सा बनकर सीमावर्ती गांवों में एक अनोखा अनुभव ले सकते हैं। इसके साथ ही वहां कल्चर और स्पोर्ट्स एक्टिविटीज का हिस्सा जरूर बन सकते हैं। वहीं अंबेडकर जयंती पर पदयात्रा में भागीदारी कर आप संविधान के मूल्यों को लेकर जागरूकता भी फैला सकते हैं। बच्चों और उनके माता-पिता से भी मेरा विशेष आग्रह है कि वे छुट्टियों के अनुभवों को hashtag holiday memories के साथ जरूर साझा करें। मैं आपके अनुभवों को आगे आने वाली मन की बात में शामिल करने का प्रयास करूंगा। ཡུ་ནི་ཝར་སི་ཊི་ཨོཕ་ལ་དྭགས་ནེ་རུ་ཡུ་བ་ཀེན་དྲ་དང་གཙོ་གཞུང་ངི་གཞོན་ནུ་ཀུན་དང་རྩལ་དབྱངས་སི་སྐོར་རི་ལོན་ཁུངས་སི་ཕྱོགས་ནེ་གླེ་ཀེམ་པས་སི་ནང་ང་རྒྱལ་ཁ་ཨིལ་ལྡན་ནི་བིཀ་སིད་བྷ་རད་ཡུཐ་པར་ལི་མེནཊ་གྲ་སྒྲིག་མཛད་དེ་ནོག། ཨི་ལ་ནི་བརྗོད་གཞི 75 Years of Indian Constitution, A Journey of Right, Duties and Progress, The 11th Sankalp of Samvidhan Divas, A Pledge to Strengthen Indian Constitution Divas བོར་ཏེ་ནོག། ཨི་བོའི་གྲ་སྒྲིག་མཛད་ཅེས་སི་དམིགས་གཞི་གཙོ་བོ་རྒྱ་གར་རི་མང་གཙོ་རིང་ལུགས་པོ་བརྟན་པོ་ཅོ་ཅེས་སི་ནང་ང་རྩ་ཁྲིམས་སི་ཁག་ཆེན་མོ་ཡོད་ཁན་ནི་དྲན་གསོའི་ནང་ང་མཛད་དེ་ནོག། ཨི་དུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ནོག། ཡང་ཨེམ་པི་ལ་དྭགས་མོ་ཧམ་མད་ཧ་ནི་ཕ་ལྗང་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། ཨི་དུས་གཞན་སྐུ་མགྲོན་ཁག་ཅན་གུན་ནི་ཁྲོད་ཡུ་ནི་ཝར་སི་ཊི་ཨོཕ་ལ་དྭགས་ཝའིས་ཅན་སེ་ལར་པྲོ་ཕེ་སར་ས་ཀེད་ཀུ་ཤ་ཝ་ཧ་དང་རེ་ཇིས་ཊ་རར་ངག་དབང་དོན་གྲུབ་གུན་ནང་བཞུགས་ཏེ་ཡོད་པིན་ཞུ་རུག། ཨིན་ན་མཛད་སྒོའི་སྐབས་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ཨི་ཁག་གི་ནང་ང་ ཨང་རིམ་ལོན་ཏེ་ནེ་ཤ་ནལ་ལེ་ཝེལ་ཡུཐ་པར་ལི་མེན་ཊི་ཕི་ཡ་བདམས་མཁན་གུན་དང་གཞན་ཁག་ཐུགས་ས་མཛད་མཁན་གཞོན་ནུ་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཞིག་ཨི་ཙོགས་སི་སྒྲིག་རིམ་གུན་བརྒྱུད་དེ་ལ་དྭགས་པ་གཞོན་ནུ་ཕོ་མོ་གུན་ལ་འཛུམ་རེ་ལ་སིར་གུན་ནི་སྐོར་ལ་ཤེས་རྒྱ་འཕེལ་ཐུབ་ཅེས་དང་འགོ་སྐྱོང་བསྒྱུར་ཅེས་སི་རྩལ་གུན་ལེན་ཐུབ་སྟེ་ནོག་མོལ་ཏོག། ཨིན་ན་དུས་ལ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཝའིས་ཅན་སེ་ལར་པྲོ་ཕེ་སར་ས་ཀེད་ཀུཤ་ཝཱས་གསུང་བཤད་སལ་ལ་མཛད་དེ་ཞིག་གཞོན་ནུ་གུན་ནིས་ནམ་ཨིན་ནའང་ཡུལ་བོ་ཚང་མའི་སང་རྩ་ཅན་ཨིན་མཁན་བོ་སྣང་ན་བོར་དགོས་ཏེ་ནོག་མོལ་ཏེ་ཤུགས་རྒྱབ་པ་མཛད་ཏོག། ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཐག་བཅད་སལ་མཁན་ནང་བཞིན་གོ་མེན་ཌིག་རི་ཀོ་ལེཇ་ཀར་གིལ་ལི་སེ་མི་སི་ཊར་བཞི་པའི་སློབ་ཕྲུག་གུན་ནི་ཕི་ཡ་པུར་གི་ཤི་ན་སྦལ་ཏི་བོ་ཊི་དང་དར་དི་སྐད་གུན་ནི་ནང་ང་ཨེ་བི་ལི་ཊི་ཨིན་ཧེན་སི་མེན་ཊི་ཀོར་སི་འགོ་འཛུགས་མཛད་དེ་ནོག། གོ་མེན་ཌིག་རི་ཀོ་ལེཇ་ཀར་གིལ་ལི་ནང་ང་སློབ་ཕྲུག་གུན་ནི་ཕི་ཡ་པུར་གི་ཤི་ན་དང་སྦལ་ཏི་སློབ་སྦྱོང་གུན་མར་ཆི་ཟླའི་ཚེས་29འི་ཞག་ག་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་དུས་ کینسر سوسائٹی آف کشمیر کینسر سے جوجھ رہے غریب اور نادار مریضوں کے لیے مفت علاج و معالجے کا منفرد مرکز۔ آپ کے صدقات، خیرات اور زکوٰۃ کا مستحق اور معتبر ادارہ۔ آپ اپنے رقومات ہمارے اکاؤنٹ نمبر SB6000 J&K بینک، ریزیڈنسی روڈ میں جمع کر سکتے ہیں یا ہمارے دفتر واقع لال نگر، چھانپورہ تشریف لائیں۔ آفتاب لوٗس تہٕ گٔے اذان کرن۔ کرو ربس آہو زٲری، ؤلِو روزدارو کرو افطار۔ خیبر سیمنٹ چھُ دعا گو کہِ اللہ تعالیٰ کٔرِن اسہِ سارنٕے ہٕنٛز روزٕ پننہِ بارگاہہِ منٛز قبوٗل۔ سرینگر اور مضافات میں روزہ کھولنے کا وقت ہو گیا ہے، افطار کیجیے۔ اللهم إني لك صمت وبك آمنت وعليك توكلت وعلى رزقك أفطرت. اے اللہ، میں نے تیرے ہی لیے روزہ رکھا اور تجھی پر ایمان لایا اور تجھی پر توکل کیا اور تیرے ہی دیے ہوئے رزق پر روزہ کھولا۔ དེ་རིང་ཁ་ལ་ཙེ་ནང་ང་ལ་དྭགས་ས་ནང་ཚོགས་གཤམ་ཡན་ལག་ཡི་ཡོན་ཏན་ཚོགས་པ་དང་དམག་མི་Forever in Operation Division 192 Mountain Brigade གཉིས་ཀྱི་ཟུང་འབྲེལ་ལ་ཟེར་ཐང་ངི་ཕོ་བྲང་ངི་ཀ་སློབ་ཕྲུག་གུན་ནི་ཕི་ཡ་ཀ་རི་ཡར་ཞག་གཅིག་རིང་སི་ཀ་རི་ཡར་ཀོན་སེ་ལིང་ཞིག་གྲ་སྒྲིག་ཅོ་བ་མཛད་དེ་ནོག། འི་སྒྲིག་རིམ་མི་ནང་ང་དར་ཚིགས་ནེ་བཏང་སྟེ་ལི་ཀིར་བཙུགས་པའི་ཡུལ་གུན་ནེ་སློབ་ཕྲུག་གུན་ནི་ཁག་ལེན་ན་མཛད་དེ་ནོག། འི་སྐབས་མཁས་པ་གུན་ནི་བརྗོད་གཞི་སོ་སོའི་ཀ་གསུང་བཤད་དང་བསླབ་བྱ་གུན་སལ་ལ་མཛད་དེ་ནོག། ཟེར་ར་ཙོགས་ལ་གཅིག་ཅོ་ན་མཉམ་པོ་ཁེ་ཕོག་ཅན་ཁ་ཕོག་ཁན་པོ་མི་དེ་ནང་བ་ལ་བཏང་ཟེར་ན་བོ་ཛར་ལོ་ཇུ་ཇུ་ཇུས་པིན། ཤམ་མི་དེ་ནེ་ནང་པའི་ཚོགས་སྡེའི་ཤེས་ཡོན་དང་བུ་ཁྲིད་ཁྱབ་སྤེལ་ཚོགས་ཆུང་ཟེར་ཡོད་དེ་ཚོགས་གཙོ་ང་ཡིན་ལེ། དེ་ནེ་འི་ནང་དེ་ནེ་Indian Army Forever in Operation Division 192 Mountain Brigade ནང་དམག་རྒྱ་གར་རི་དམག་མི་ནང་ཟུང་འབྲེལ་ལ་དེ་ནེ་འདི་ཤམ་མི་ཕྲུ་གུ་དར་ཚིགས་ནེ་བཏང་སྐན་ཅིག་དེ་ནེ་ལི་ཀིར་བསགས་པའི་ཕྲུ་གུ་ནི་ཕི་ཡ་དེ་ནེ་ཞག་གཅིག་གི་ང་ཞ་ལས་གྲྭ་ཞིག་གི་འགོ་འཛུགས་ཅོས་པིན། དེ་ནང་དེ་ནེ་སབ་ཇེཀ་སོ་སོའི་ཀ་དཔེར་ན་མི་ལི་ཊ་རི་ཨོ་ཕི་སར་ NDA CDS འདི་གུན་ནི་ཀ་དེ་ནེ་ཀོར་ནེལ་དབང་རྒྱལ་ང་ཞའི་ཁྱོང་བ་མཛད་པིན། དེ་ན་ཙོགས་ལ་ཨིན་ཇི་ནི་རིང་ཡ་མེ་ཌི་ཀལ་འདི་ཟུག་སབ་ཇེཀ་ནི་སྐོར་ལ་ཡང་ང་ཏང་ཨེགས་པར་ཊ་ཁྱོང་བ་མཛད་པིན། དེ་ན་ཙོགས་ལ་ང་ཏང་ཌྲག་སི་སྐོར་ལ་ང་ཅ་ཨེགས་པར་ཊ་ཁྱོང་བ་མཛད་པིན། ཅི་ནང་དེ་ནེ་ཤམ་གང་པོའི་ནང་ཕྲུ་གུ་200འི་ང་ཅ་ཊར་གེཊ་བོར་རེ་དེ་ནེ་དེ་རིང་ལ་ཞག་གཅིག་གི་དེ་ནེ་ལས་གྲྭ་འགོ་འཛུགས་ཅོས་སེ་ན་ཟུག་ལེ། ཨན་ཇུ་མན་ཨི་མ་མི་ཡ་གླེ་ཇེ་ནེ་རལ་སེ་ཀྲེ་ཊ་རི་ཕྱོགས་ནེ་འབྱོར་ཁན་ནི་གསར་སྤེལ་ཡི་གེ་ཞིག་ནང་བཞིན་མ་ཇི་ལི་སི་ཨུ་ལི་མ་གླེ་ཁྲི་པ་ཨལ་ཧཱཇ་ཤེག་ཟེ་ནལ་ཨུ་བི་དིན་ནི་དབུ་བཞུགས་སི་ནང་ང་གླེ་རྒྱལ་རབས་སི་པོ་ལོ་ཐང་ཀ་ཨིད་ཨུལ་ཧྥི་ཏར་རི་ནེ་མཱཛ་མར་ཆི་ཟླའི་ཚེས་31་ཡ་དེ་མ་ནེ་ ཨབ་རིལ་ལི་ཚེས་1གི་ཞག་ག་སིལ་ལ་མཛད་ཅེས་ཨིན་ནོག། ཀ་བོ་ཙན་དིལ་ལི་ཀ་རག་ལས་ཏེ་ཨིན་ནོག། ཡང་གལ་ཏེ་ཙན་དིལ་མཇལ་ན་ཨིད་དི་ནེ་མཱཛ་ཐོ་རེས་ཡང་ན་མཱརཆ་ཟླའི་ཚེས་31གི་ཞག་ག་སིལ་ལ་མཛད་ཅེས་ཨིན་ནོག། ཏེ་མ་ནེ་ཨབ་རིལ་ལི་ཚེས་1གི་ཞག་ག་གྲ་སྒྲིག་མཛད་ཅེས་ཨིན་ནོག། ཨིན་ན་ཙོགས་ལ་ཨན་ཇུ་མན་མོ་ཨིན་ཨུལ་ཨིས་ལམ་མི་ཕྱོགས་ནེ་གསར་སྤེལ་ཡི་གེ་ཞིག་སྤེལ་ཁན་ནང་བཞིན་གལ་ཏེ་ཙན་དིལ་མཇལ་ན་མཱརཆ་ཟླའི་ཚེས་31གི་ཞག་ག་ལེ་ཨིད་གའི་ཀ་སྔ་ཏོག་ཆུ་ཚོད་10པའི་ཀ་ཨིད་ཨུལ་ཕི་ཏར་རི་ནེ་མཱཛ་སིལ་ལ་མཛད་ཅེས་ཨིན་ནོག། ཨིད་ཨུལ་ཕི་ཏར་རི་ཞག་བཟང་ཉིན་མོ་ལེབ་ཅེས་པོ་གཟིགས་ཏེ་ཀར་གིལ་ལི་ཁྲོམ་སི་ནང་ང་ཨིད་དི་ཞག་བཟང་དང་འབྲེལ་ཏེ་ཉོ་ཚོང་སལ་ཁན་གྲངས་མང་འཛོམས་ཅེས་པའི་ཁྲོམ་སི་ནང་ང་དགའ་དགའ་སྐྱིད་སྐྱིད་དི་མཛད་ཅེས་སི་དུས་སྐབས་ཤར་ཏེ་ཡོད་དེ་ནོག། འི་བོ་གཟིགས་ཏེ་གཞུང་རྩིས་གྲ་སྒྲིག་པའི་ཕྱོགས་ནེ་མི་མང་སི་ཉོ་ཚོང་དང་བཏང་ཁན་གུན་ལ་དཀའ་ལས་ཐོང་མི་བཅུག་ཅེས་སི་ཕི་ཡ་སྲུང་སྐྱོབ་བི་གྲ་སྒྲིག་དང་ཁྲོམ་སི་ནང་ང་ཅ་ལག་གི་སྤུས་ཀ་གུན་རྒྱལ་ལ་ཅོས་ཏེ་ཡོད་དེ་ནོག། लेने के लिए आए हुए हैं यहाँ पे बहुत सारे लोग, तो वैरायटीज में बहुत सारे यहाँ पे बेकरी मिल रहे हैं। तो इंशाल्लाह कल ईद होने की चांसेस है, उम्मीद भी है। मतलब कल जो है वो ईद मनाना है, इतना बड़ा ईद है यहाँ पे, तो इसी जश्न को मनाने के लिए लोग यहाँ पे बेकरी उठा रहे हैं, कम से कम 5-5 किलो। འབྲས་སྤུངས་སྒོ་མང་མངའ་རིས་ཁམས་ཚན་ Culture and Education Society ཐུགས་སྡེ་ཞིག་བི་ཇེ་པི་གཞོན་ནུ་ཡན་ལག་གི་དབུ་སྐྱོང་གཞོན་པ་ཚེ་རིང་དཔལ་འབྱོར་རི་དབུ་ཁྲིད་དེ་ནང་ང་རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་དང་ཐུག་ག་མཛད་དེ་རྒྱ་གར་ལྷོ་ཕྱོགས་སི་སྒོ་མང་མངའ་རིས་ཁམས་ཚན་མོན་གྷོ་ཌི་ནང་ང་གྲྭ་པ་ཀུན་བཞུགས་སའི་ཧོས་ཊེལ་ལི་གྲ་སྒྲིག་ཐེས་ཏེ་དཀའ་ལས་གཏོང་ས་སྣ་ཚོགས་ཤིག་གི་སྐོར་ལ་གསུང་གྲོས་མཛད་དེ་ནོག། ཡང་འི་དུས་སྡེ་དཔོན་ནི་རང་སྐྱོང་ཚོགས་པའི་ཕྱོགས་ནེ་རོགས་རམ་མཐར་སྐྱེལ་མཛད་ཅེས་སི་བློ་ཁེལ་སལ་ལ་མཛད་དེ་ནོག། འི་ཐུགས་སྡེ་ཁྲོད་དགེ་བཤེས་བློ་བཟང་བྱམས་པ། དགེ་བཤེས་ཚུལ་ཁྲིམས་མཐར་ཕྱིན། དགེ་བཤེས་བཀྲ་ཤིས། དགེ་བཤེས་ལྷུན་གྲུབ། དགེ་བཤེས་སྟོབས་ལྡན་དང་དགེ་བཤེས་གསང་སྒྲུབ་ཀུན་བཞུགས་ཏེ་ཡོད་པིན་ཞུ་རུག། མར་ཆི་ཟླའི་ཚེས་28དེ་ཞག་ག་མཱན་མར་རི་ནང་ང་ས་འགུལ་ཆེན་མོ་ཡོང་ཅེས་ནེ་སྲོག་དང་རྒྱུ་ནོར་ལ་ཅོ་ཅུག་ཆེན་མོ་ལེབས་ཏེ་ཨིན་ནོག། འི་དུས་སྐབས་ཟུར་པའི་སྐབས་ལ་ལ་དྭགས་ཤཱན་ཏི་སྟུ་པ་ཀ་མི་ཊི་ཕྱོགས་ནེ་མཱན་མར་རི་ནང་ང་ས་འགུལ་ལི་ཁྱད་ཕོག་ཁན་གུན་ལ་རོགས་རམ་མི་ཚུལ་ལ་པེ་ནེ་500,000སལ་ཅེས་སི་ཁྱབ་བསྒྲགས་མཛད་དེ་ནོག། ཡང་འི་རོགས་རམ་མི་པེ་ནེ་ཅེག་པོ་རྒྱལ་ས་ནིའུ་ཌེ་ལི་ནང་ང་མཱན་མར་རི་ཨེམ་བེ་སེ་ཌར་རི་ཕྱག་ག་གཏད་ད་མཛད་ཅེས་ཨིན་ནོག། ལེ་དང་སི་རི་ན་གར་རི་བར་རི་ཡུལ་ལི་གཞུང་ལམ་ཆེན་མོ་ཉེ་ཐུབ་ཁ་ཚན་བབས་ཤེས་པའི་བཞག་སྟེ་དུས་བན་ཅིག་ཕི་ཡ་འགགས་ཏེ་ལུས་ཏེ་སྟིང་ནེ་ཟུ་ཇི་ལེ་ཀ་ནེ་ཁ་འཐེན་ཚར་ཏེ་སྟིང་ནེ་དེ་རིང་ཡང་སྐྱར་འི་གཞུང་ལམ་ཆེན་མོ་མོ་ཊོར་འཁོར་ལོ་ཆུང་ངུན་ཀ་གུན་ནི་ནང་ང་སྒོ་རིགས་ཁག་ཅན་ནི་ཅ་ལག་ཚོད་མ་ཁ་ཟས་ཁུར་ཁན་གུན་ལེ་ཕྱོགས་ལ་ཕུད་དེ་ནོག། डबल ईद हो रहा है। हमें स्टॉक का प्रॉब्लम था, सब्जी वब्जी का बहुत परेशानी था, मीट वीट का। आज हमें ज़ोजिला खुलने से सब कुछ मिल रहा है, बहुत बहुत हम खुशी है। हाँ, ईद हम तो बहुत धूमधाम से मनाएंगे। अब तो मीट वीट सब स्टॉक सब आ रहा है, तो बहुत खुशी से मनाएंगे। बाकी པེན་ཛེ་ལ་སྐྱེལ་འདྲེན་ཆ་ཡོང་ངི་ཕི་ཡ་འགགས་ཏེ་ཡོད་ཁན་བོ་གཟིགས་ཏེ་རང་དུ་མེ་ནང་ང་ཁ་ཏེ་ཡོད་ཁན་ཟངས་དཀར་པ་བེས་པ་32ཀ་ཁྲོ་ཕྲུ་གུ་སློབ་ཕྲུག་བུ་མོ་གུན་ནི་ཞག་བཞི་ནེ་ཕར་ལ་རང་དུ་མེ་ནང་ང་ཁ་ཏེ་ཡོད་ཁན་ནི་སྐོར་ལ་གྲོས་ཐུག་ག་མཛད་དིན་ཅིག། པེན་ཛེ་ལའི་རྒྱ་ལམ་མི་ཀ་ནེ་ཁ་འཐེན་ཏེ་པེན་ཛེ་ལ་ཙམ་ཐུབ་མགྱོགས་པ་ཕེ་ཅེས་སི་ཀ་ཐེ་གཏོགས་སལ་དགོས་མོལ་ཏེ་ཟངས་དཀར་རི་ཨེས་ཌི་ཨེམ་མ་ཞུ་བ་ཕུལ་ལ་མཛད་དེ་ནོག། དེ་རིང་ནབ་ར་ཏྲི་ཞག་བཟང་ངི་སྐབས་ཆ་ཏིས་གྷར་རི་ངལ་བ་ཅན་ནི་སང་མཐིལ་ལ་ཡོད་ཁན་གུན་ལ་ཡོད་ཁན་ནང་ཚང་གུན་ལ་ཡོད་ཁན་300,000མ་ཁང་པ་སོ་མ་གུན་ལྟ་ད་མཛད་དེ་ནོག། 3 लाख गरीब परिवार अपने नए घर में गृह प्रवेश कर रहे हैं। मुझे अभी यहां तीन लाभार्थियों से ཨིན་ན་ད་ཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།